ສະບາຍດີທ່ານຜູ້ຊົມ ເຊັ່ນເຄີຍ ຊ່ວງ Talk Time News ເຊິ່ງ ນະ ປັດຈຸບັນເນາະ ກໍຕິດຕາມສະຖານະການຄົນລາວເຈັດຄົນທີ່ຕິດຢູ່ໃນຖ້ຳ ແລ້ວກໍລ່າສຸດທ່ານຜູ້ຊົມ ສົດໆຮ້ອນໆເລີຍ ທີ່ໄດ້ໂພສເມື່ອ 2 ນາທີຂອງຊ່ວງແລງໆ ປະມານ 4-5 ໂມງ ວັນທີ 26 ກໍຄື ນະ ຕອນນີ້ດຽວນີ້ ຈາກຫົວໜ້າທີມກູ້ໄພຂອງໄທ ກໍຄືຄຸນພີ່ເກັ່ງກາດເນາະ ໄດ້ໂພສຜ່ານທາງເພຈຂອງຕົນ ກໍຄືເປັນຮູບພາບນີ້ພ້ອມກັບຂໍ້ຄວາມສັ້ນໆ ທີ່ທຳໃຫ້ໃຈຊື່ນເນາະ ສັ້ນແຕ່ວ່າມີພະລັງຊະເຫຼືອເກີນ ນັ້ນກໍຄືຄຳວ່າ ອີກ 11 ເມດ. ຄຳວ່າອີກ 11 ເມດ ກໍໝາຍເຖິງອີກ 11 ເມດ ກໍຈະເຖິງທີ່ຕ້ອງສົງໄສວ່າຈະມີເຈັດຊີວິດຄົນລາວທີ່ຕິດເນາະ ພັກຢູ່ຕົງນັ້ນທ່ານຜູ້ຊົມ. ຫຼັງຈາກທີ່ເມື່ອວານຍັງເຫຼືອອີກປະມານ 30 ເມດແມ່ນບໍ່? ນັ້ນກໍຖືວ່າເປັນຂ່າວດີແລ້ວ. ແລ້ວກໍເມື່ອເຊົ້າທີ່ແມັກໄດ້ລາຍງານຕາມທີ່ກູ້ໄພຂອງໄທລາຍງານວ່າຍັງເຫຼືອອີກປະມານບໍ່ເຖິງ 20 ເມດເນາະ. ແລ້ວກໍລ່າສຸດນະຕອນນີ້ດຽວນີ້ໄດ້ລາຍງານເພີ່ມວ່າອີກ 10 ເມດທ່ານຜູ້ຊົມ ກໍຈະເຖິງຈຸດຕ້ອງສົງໄສວ່າຈະມີຄົນລາວເຈັດຄົນທີ່ວ່າຕິດໃນຖ້ຳອາໄສຢູ່ທ່ານຜູ້ຊົມ ກໍຕ້ອງເອົາໃຈຊ່ວຍເນາະ ແລ້ວກໍລຸ້ນ. ນີ້ຄືຜົນພວງຂອງການທຳງານຢ່າງໜັກຂອງກູ້ໄພໄທ ແລ້ວກໍລາວ ລວມເຖິງໜ່ວຍງານທີ່ກ່ຽວຂ້ອງທຸກໜ່ວຍ ບໍ່ວ່າຈະເປັນທາງປະຊາຊົນ ຫຼືວ່າເຈົ້າໜ້າທີ່ຕ່າງໆເນາະ. ເຊິ່ງນະຕອນນີ້ປະຊາຊົນລາວກໍມີໜ້າທີ່ໃນການຂົນສະບຽງ ແລ້ວກໍທຳອາຫານກັນເຂົ້າໄປ ກໍຄືເວົ້າໄດ້ວ່າເປັນວິກິດເນາະ ທີ່ລຳບາກໃຈ ລຳບາກກາຍເນາະ ແຕ່ວ່າມີຄວາມອົບອຸ່ນທ່ານຜູ້ຊົມ ເນື່ອງຈາກວ່າພີ່ນ້ອງລາວໄທມີຄວາມສາມັກຄີ ແລ້ວກໍຊ່ວຍເຫຼືອກັນ ໂດຍສະເພາະກໍຄືຂອບໃຈຂອບຄຸນ ແລ້ວກໍຢ່າງສຸດເຊິ່ງເນາະ ຈາກທາງຝັ່ງໄທ ບໍ່ວ່າຈະເປັນໜ່ວຍກູ້ໄພ ຫຼືວ່າຫຍັງຕ່າງໆ ຈາກພີ່ນ້ອງທາງຝັ່ງໄທໄດ້ເຂົ້າມາຊ່ວຍ ສປປ ລາວ ທ່ານຜູ້ຊົມ. ແລ້ວກໍຍັງມີອີກໜຶ່ງຄລິບທີ່ວ່າຄຸນປອນນັ້ນໄດ້ໂພສລົງເນາະ ກໍຄື ນະ ທີ່ຈຸດນັ້ນເນາະ ສັນຍານອິນເຕີເນັດອາດຈະມີແດ່ບໍ່ມີແດ່ ແຕ່ວ່າທາງການລາວກໍໄດ້ສົ່ງໜ່ວຍງານໂທລະຄົມລາກອິນເຕີເນັດທ່ານຜູ້ຊົມ ກໍຄືລາກສາຍອິນເຕີເນັດຈາກທີ່ຕ່ຳລາກຂຶ້ນພູໄປຢູ່ໜ້າງານທ່ານຜູ້ຊົມ ໄປຕິດຕັ້ງອິນເຕີເນັດໃຫ້ໃຊ້ກັນແບບຈຸໃຈເລີຍ. ດຽວແມັກຈະຝາກຄລິບນີ້ทิ้ງທ້າຍໄວ້ໃຫ້ທ່ານຜູ້ຊົມໄດ້ຮັບຊົມເນາະ ການສົນທະນາຂອງໜ່ວຍງານຕິດຕັ້ງອິນເຕີເນັດ ແລ້ວກໍຄຸນປອນທ່ານຜູ້ຊົມ. ແລ້ວກໍອີກໜຶ່ງປະເດັນທີ່ຕ້ອງໄດ້ຊ່ວຍລຸ້ນ ແລ້ວກໍເອົາໃຈຊ່ວຍສຸດໆເນາະ ກັບຜູ້ທີ່ປະຕິບັດໜ້າທີ່ກູ້ໄພຢູ່ ເຊິ່ງໄດ້ມີສອງເພຈເນາະ ຂໍອະໄພ BBC ໄທທ່ານຜູ້ຊົມ ໄດ້ໂພສຫົວຂໍ້ປະມານວ່າ ຄືບໜ້າຊ່ວຍຊີວິດເຈັດຊາວລາວຕິດຖ້ຳ. ແຕ່ວ່າທີ່ໜ້າເປັນຫ່ວງ ແລ້ວກໍຕ້ອງເອົາໃຈຊ່ວຍຢູ່ທີ່ຕົງນີ້ທ່ານຜູ້ຊົມ ກໍຄືພາລະກິດນີ້ຕ້ອງແຂ່ງກັບເວລາ ທີ່ນັກດຳນ້ຳຖ້ຳໄດ້ບອກວ່າ ຍາກກວ່າຖ້ຳຫຼວງ 13 ໝູ່ປ່າທ່ານຜູ້ຊົມ. ນັ້ນແຫຼະເນາະ ກໍຄືໄດ້ຮັບຮູ້ກັນແລ້ວວ່ານີ້ຄືພາລະກິດທີ່ວ່າຍາກ ແລ້ວກໍນັກດຳນ້ຳໃນຖ້ຳກໍບອກວ່າຍາກກວ່າພາລະກິດຖ້ຳຫຼວງອີກທ່ານຜູ້ຊົມ. ເຊິ່ງກໍເປັນຈຸດທີ່ໜ້າເປັນຫ່ວງ ແລ້ວກໍຕ້ອງເອົາໃຈຊ່ວຍທາງທີມງານກູ້ໄພ ແລ້ວກໍທີມງານທີ່ກ່ຽວຂ້ອງທີ່ກຳລັງໄປຊ່ວຍເຫຼືອກັນຢ່າງໃກ້ຊິດທ່ານຜູ້ຊົມ. ແຕ່ວ່າປັດຈຸບັນນີ້ກໍຕາມເນາະ ກໍມີຂ່າວດີແລ້ວ ກໍຄືທີ່ແມັກໄດ້ເວົ້າໄປວ່າຍັງອີກ 11 ເມດທ່ານຜູ້ຊົມ. ດຽວເຮົາໄປເບິ່ງເນາະ ດຽວແມັກຈະອ່ານໃຫ້ຟັງກ່ຽວກັບເນື້ອຫາທີ່ BBC ໄທໄດ້ໂພສໄວ້ເພີ່ມເຕີມທ່ານຜູ້ຊົມ ກໍຄືໄດ້ຂຽນໄວ້ປະມານວ່າ ໜຶ່ງໃນທີມງານກູ້ໄພໄດ້ບອກກັບ BBC ໄທດ້ວຍວ່າ ຄວາມທ້າທາຍຫຼາຍທີ່ສຸດກໍຄືເວລາ ເນື່ອງຈາກວ່າການຄາດການເນາະ ວ່າຈະມີພາຍຸເຂົ້າໃນວັນທີ 30 ພຶດສະພາ ກໍຄືອີກ 4 ວັນຂ້າງໜ້າເນາະທ່ານຜູ້ຊົມ. ປັດຈຸບັນກໍວັນທີ 26 ອີກຕື່ມ 4 ວັນຄາດວ່າຈະມີພາຍຸເຂົ້າທ່ານຜູ້ຊົມ ທຳໃຫ້ທີມກູ້ໄພນັ້ນຕ້ອງທຳງານແຂ່ງກັບເວລາທີ່ເອື້ອກັບການທຳງານພຽງແຕ່ 3 ວັນຂ້າງໜ້າເທົ່ານັ້ນທ່ານຜູ້ຊົມ. ພ້ອມກັບຂຽນຕໍ່ວ່າ ພວກເຂົາຍັງປະເມີນດ້ວຍວ່າ ການເຄື່ອນຍ້າຍຜູ້ປະສົບໄພອອກຈາກນັ້ນບໍ່ແມ່ນເລື່ອງງ່າຍທ່ານຜູ້ຊົມ ເນື່ອງຈາກພື້ນທີ່ທີ່ມີຄວາມແຄບຫຼາຍເນາະ ກໍຄືແຄບເລີຍແຫຼະ. ອັນນີ້ເຮົາກໍເຫັນກັນມາຫຼາຍເນາະ ວ່າການທີ່ຈະມຸດຈະລອດເຂົ້າໄປນີ້ ເຮົາກໍລຸ້ນ ເຮົາກໍຍັງເປັນຫ່ວງທີມທີ່ຈະເຂົ້າໄປຊ່ວຍທ່ານຜູ້ຊົມ ແລະ ຕ້ອງປະເມີນສະພາບຮ່າງກາຍຂອງຜູ້ປະສົບໄພດ້ວຍວ່າ ມີຄວາມພ້ອມສຳລັບພາລະກິດນີ້ຫຼືບໍ່ເນາະ. ຖ້າຫາກເຈີຄົງໄດ້ແຄ່ຖ່າຍຮູບ ຖ່າຍວິດີໂອວ່າມີໃຜຢູ່ແດ່ ຕ້ອງການຫຍັງເພີ່ມ ຢ່າແພນິກ ຫຼືວ່າຕື່ນຕະໜົກທ່ານຜູ້ຊົມ ໃຫ້ລໍກ່ອນເນາະ. ຕອນນີ້ຂ້າງນອກນັ້ນຕຽມຊ່ວຍເຫຼືອຢູ່ ຕ້ອງການແມ່ນຫຍັງ ຫຼືວ່າຕ້ອງການອະໄລກໍໃຫ້ພູດຜ່ານກ້ອງໂກໂປ. ທັງນີ້ທາງທີມກູ້ໄພຖ້ຳຈະນຳອາຫານ ແລະ ກໍນ້ຳເຂົ້າໄປ ເພື່ອວ່າພວກເຂົາ ໝາຍເຖິງຜູ້ປະສົບໄພທັງເຈັດເນາະ ຖ້າວ່າພົບຜູ້ປະສົບໄພທັງເຈັດລາຍ ກໍຈະໄດ້ນຳອາຫານ ແລ້ວກໍນ້ຳຕ່າງໆ ໃຫ້ຮັບປະທານ ຫຼືວ່າໃຫ້ດື່ມໄປກ່ອນທ່ານຜູ້ຊົມ. ນັ້ນແຫຼະກໍຄືຄວາມຍາກຂອງພາລະກິດນີ້ກໍຄືສຸດໆເລີຍທ່ານຜູ້ຊົມ. ນອກຈາກວ່າທາງແຄບ ທາງເຂົ້າຍາກ ຕ້ອງມຸດຕ້ອງດຳເຂົ້າໄປ ອັນນີ້ເຮົາເຫັນກັນດີເນາະ ເຂົ້າໄປວ່າຍາກຢູ່ແລ້ວແມ່ນບໍ່? ແລ້ວການທີ່ຈະນຳເອົາຜູ້ປະສົບໄພທັງເຈັດອອກມາ ກໍເປັນອີກເລື່ອງໜຶ່ງທີ່ຕ້ອງຄິດໜັກທ່ານຜູ້ຊົມ. ແຕ່ວ່າເຖິງໃດກໍຕາມເນາະ ໃນອີກ 11 ເມດຂ້າງໜ້ານີ້ ກໍຕ້ອງພາວະນາລຸ້ນຂໍໃຫ້ເຫັນຄົບ ແລ້ວກໍຢູ່ຄົບທັງເຈັດຄົນ ທັງເຈັດຄົນນັ້ນປອດໄພກ່ອນ ແລ້ວກໍໄດ້ນຳເອົາເຂົ້າປານ້ຳອາຫານໄປໃຫ້ກິນ. ຖ້າຫາກວ່າເຖິງສະຖານະການນີ້ກໍຄົງຈະໂລ່ງໃຈແມ່ນບໍ່? ທັງເຈັດຄົນຢູ່ຄົບ ໄດ້ຮັບນ້ຳ ໄດ້ຮັບອາຫານ ນັ້ນແຫຼະກໍຄື ແລ້ວແຜນການຊ່ວຍເຫຼືອອອກມາ ກໍຈຶ່ງວາງແຜນກັນໃນພາຍຫຼັງທ່ານຜູ້ຊົມ. ນີ້ແຫຼະກໍຕ້ອງເອົາໃຈຊ່ວຍທາງທີມກູ້ໄພໄທລາວ ແລ້ວກໍທຸກໆໜ່ວຍງານ ທຸກໆພາກສ່ວນທີ່ກ່ຽວຂ້ອງທີ່ມີສ່ວນໃນການຊ່ວຍເຫຼືອ ແລ້ວກໍສະໜັບສະໜູນກັນໃນຄັ້ງນີ້ທ່ານຜູ້ຊົມ. ຂໍໃຫ້ທຸກຄົນນັ້ນປອດໄພເນາະ ຢ່າໄດ້ມີຂ່າວຮ້າຍເນາະ ທຸກຄົນນັ້ນປອດໄພ ກັບບ້ານໄດ້ໂດຍສະຫວັດດີພາບ ແລ້ວກໍເປັນກຳລັງໃຈໃຫ້ກັບທຸກໆຄົນທ່ານຜູ້ຊົມ. ເລື່ອງເຮົາໃນ EP ນີ້ກັບການລາຍງານລ່າສຸດກໍປະມານນີ້ເນາະ. ທຸກໆການເຄື່ອນໄຫວ ທຸກໆຂໍ້ຄວາມ ແມັກຈະມາລາຍງານ ແລ້ວກໍເກາະຕິດສະຖານະການກັບທ່ານຜູ້ຊົມ. ແລະ ເລື່ອງເຮົາໃນ EP ນີ້ສະຫຼຸບແລ້ວກໍຄືຍັງອີກ 11 ເມດເນາະ ຈະເຖິງບ່ອນທີ່ວ່າສົງໄສວ່າຈະມີເຈັດຊີວິດຕິດອາໄສຢູ່ທ່ານຜູ້ຊົມ. ທາງການລາວ ທຳມະດາທີ່ໄຫນ ລາກເນັດຂຶ້ນເຂົາຂຶ້ນມາໃຫ້ອະ. ໂອ້ ເນັດກີ່ຈິກພີ່? ເນັດແຮງໄໝ? 1 ກິກ. 1 ກິກ ເລ່ນສະບາຍເລີຍ. ເປັນໃດ ມາຈາກທາງການລາວເລີຍໄໝ? ສົ່ງມາໃຫ້ ທາງການລາວສົ່ງມາໃຫ້ໃຊ່ໄໝຄັບ? ໂອ້ ເປັນໄງ ເປັນໄງ? ລາວໂທລະຄົມ ລາວໂທລະຄົມມາ. ເປັນໄງ ທາງການລາວ ໂຄດສຸດ ສົ່ງອິນເຕີເນັດຂຶ້ນມາບົນພູເຂົາເລີຍນີ້ນະຄັບ. ນູ່ນນະ ເຂົາຕ້ອງລາກສາຍຈາກນູ່ນນະ ດ້ານລ່າງມານະຄັບ ຄືເດີນຂຶ້ນເຂົາມາ ລາກສາຍຂຶ້ນມາ. ນີ້ ເປັນໃດ ໜ້າຖ້ຳ ໜ້າຖ້ຳ ນູ່ນ ຖ້ຳຢູ່ນູ່ນ. ໂອກາດເຂົ້າສູ່ນະຄະ. ແມ່ນການລຳລຽງຂົນສະບຽງອາຫານໃຫ້ທັງກູ້ຊີບກູ້ໄພເນາະ. ອັນນີ້ກະທີມໃຈເຖິງໃຈ ຊາວງາມໆ ມື້ນີ້ເບິດມື້ປະຕິບັດງານ. ເມື່ອຍແລ້ວ ບໍ່ໄຫວ. ໃຫ້ນ້ອງຊາວໜຸ່ມເນາະ ຂອງບ້ານນ້ຳຊານຫວາເນາະ. ພັນໄຊ ບ້ານພັນໄຊ. ບ້ານພັນໄຊ ບ້ານນ້ຳຊານແດ່ ນະ ມີຫຍັງແດ່ນີ້ລະ ແຂວງໄຊສົມບູນ ລ່ອງແຈ້ງ ເມືອງລ່ອງແຈ້ງ ແຂວງໄຊສົມບູນ. ມື້ນີ້ກໍມີການຕັດທາງເນາະ ຄືວ່າຂຶ້ນມາໄດ້ປະມານໝ່ອງ 15 ເປີເຊັນ ແຕ່ວ່າມື້ອື່ນເພິ່ນກໍຊິສືບຕໍ່. ອັນນີ້ເປັນທາງທ່ຽວ ລຳບາກເນາະ. ຈັ່ງໃດກໍສູ້ໆ ເພື່ອຄົ້ນຄວ້າທີມງານເນາະ. ນີ້ກະທີມງານເພິ່ນກໍອອກມາລະ. ເອົາ ສູ້ເນາະ ສູ້ບໍ່ ສູ້ບໍ່? ໂອເຄ.